ደለ እተ ህሌኩም ሰላመቼ ትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለሀለ አክባር እቀርብ እግልኩም። ከክመ ልሙድ በርእስ አክባር እግል አንብቱ። ናቅፋ 94ይት ዝክረት ተሕሪራ ዐየደት። አስመረ ምን ዮም ለአንበተ ዐመልያት ዕንታት እት እስብዳልየት ብርሃን ዐይኒ ገብአ ህላ። ሐጋት ምስክነ ዐቅል ወዐቦት ለቦም ለከስስ ሲምናር ገብአ። ምን አክባር ካርጅ፣ ጀርመን፣ አሜሪካ ወእስራኤል ዲብ ኢራን ወድያሁ ለህላየ ህጁማት አትዐገበት። ሩስያ ለትደቀበ ህጁማት ዲብ ዩክሬን ክምሰል ወዴት ሸርሐት። ርኢስ በለሩስ ዲብ ቅብለት ኮርያ ዝያረት ወደ ህላ። ተፋሲል አክባር። ዝክረት 94ይት ሰነት ተሕሪር መዲነት ናቅፋ ምን ደማር ዲብ ዐቦት ወብና እበ ትብል ስቅራት፣ ዲብ ዮም 24 ማርስ ዲብ ድማናይት ጀብሀት ናቅፋ ዲበ ለሀለ ታሪካይ ሰዋትር ታበ ውፉያት እብ ሕሽመት ዐባይ ተዐየደት። ለዒድ ናቅፋ ወስሙዳ መራሕል አምጽኦት ሕርየት ወእግሉ ለትሐለፈ መታክል ለአሸርሕ ናይ ፈን ወዓዳት በራምጅ እቡ ለተለ ዐለ። መስኡል መመቅረሐይት ልጅነት ዓያድ አሰይድ ተስፋይ እዮብ እተ ለአስመዐያ ከሊመት፣ ቀሎት ለዒድ ወለትሐለፈት ወለልሓልፈ ልእከት ዲብ ለአፍህም፣ ገለድነ ለነሐድስ እተ ወታሪክነ ዲብ አጅያል ለነዐደ እተ መናሰበት ቃልየት ክምሰልቱ አተንብሀ። ሙዲር ምዴርየት ናቅፋ አሰይድ ያዕቆብ እድሪስ እብ ጀህቱ፣ ለዒድ ዲብ ታበ ውፉያት መትዐያዱ ዝያድ ሕሽመት ወገማል ክምሰል ሀበዩ እንደ ሐበረ፣ ጂል ሐዲስ ለተሐለፈ ታሪክ እብ ዋጅብ እግል ለአምሩ ወአማነት ሹሀዳ እግል ለአትምም ዶር ዐቢ ክምሰል ቡ አብርሀ። ዲብ ሰነት 2027 50 ሰነት በህለት ኢዮቤል ደሀብ ተሕሪር መዲነት ናቅፋ እግል ልትዐየድ ክምሰልቱ ዲብ ሕሳብ እንደ አተ ህዬ፣ ምን አዜ መዳሊት ትሩድ እግል ልግባእ ትፋነ። እት ደንጎባ መናድሊን ገዳይም ካፕቴን ብርሃነ የማኔ ወመናድል መሐመድ ሓምድ፣ ዲብ መደት ሳድሳይ ወራር፣ ዲብ ታበ ውፉያት እብ ክሱስለ ገብአት ፈራሰት ወዐጃይብ ወለትዳፈዐ እስትሽሃድ እግል መሻርከት ሸርሕ ሀበው። ታበ ውፉያት ምን መዲነት ናቅፋ ዲብ እንክር ቅብለት ምፍጋር ጸሓይ 15 ኪሎ ሜትር ራይመት ተ። መዲነት ናቅፋ ሐቆ ናይ ስስ ወሬሕ ከርዶን ሐርብ መሪር ዲብ ዮም 22 ማርስ ሰነት 1977 ክምሰል ተሐረረት፣ አባይ ካልእ ዶል ለይአቅበለያ ዕላመት ስሙድ ወሐበን ሸዕብ ኤሪትርያ ተ። ዲብ እስብዳልየት መርጀዕየት ዕንታት ብርሃን ዐይኒ ዐመልያት ቅርሐት ዕንታት ገብአ ህላ። እሊ እብ ሸክል ፊራሮ ገብእ ለሀለ ዐመልያት ምን ዮም 25 ማርስ አስክ ለትመጽእ ሰንበት ንኢሽ 28 ማርስ ክምሰል ለአተላሌ ምነ እስብዳልየት ለረከብናሀ ሐብሬ አፍሀመት። ለዐመልያት ቀደም እላ እበ ገብአ ፍሑሳት መዋዕድ እግላ ተህየበው ዲብ ገብእ ሐብሬ እንዴ ረክበው ዲብ ለትሸርሐት አምዕል ምን አቃሊም ለመጽአው መዋጥኒን እግሎም ገብእ ክምሰል ሀለ ለሐብሬ እብ ተውሳክ ተፍህም። እሊ እግል መደት አርበዕ አምዕል ለለአተላሌ ዐመልያት ቅርሐት እብ ኤሪትርይን ሰብ መቅደረት ለትሰርገል ክምሰል ሀለ ወሐድ 400 መዋጥኒን እግሎም ክድመት እግል ለሀብ መስኢት ክምሰል ሀለ ተአመረ። ቀደም እላመ ክእነ ለመስል ዐመልያት ዲብ ምዴርያት ናቅፋ፣ ስነይ፣ ባርንቶ፣ አፍዐበት፣ ሰንዐፌ፣ ከረን፣ አቁርደት ወዐዲ ቀየሕ ጋብእ ክምሰል ዐለ ለልትዘከር ቱ። ዲብ ምዴርየት ዐዲ ቀየሕ እዳረት ደዋዬሕ ዐዲ ሌጂ ሸዐብ ቀርኒ መዐር ዲብ ሽቅየት መሽሮዕ ሐዋጅዝ እመን ሸቁ እግለ ህለው አንፋር ቅዋት ድፋዕ ሕራብ እንደ አዳለው አትናየተዎም። ለሽቅል መሬሕ ለሀለ መሀንድስ ተክለወይኒ ዛይድ እተ ለአስመዐየ ከሊመት፣ ለመሽሮዕ ሽቅየት 270 ምትር ሙከዐብ ሐዋጅዝ፣ ሐፊር 800 ምትር ምጅራ ወመዲድ ዐነድር ወሽቅየት ዔለ ለከምከመ ክምሰልቱ እንደ ሐበረ፣ መሻርከት አንፋር ቅዋት ድፋዕ እግሎም ሐመደ። ቃእድ ብርጌድለ ዲብ ሽቅል ክስእት ለህሌት ውሕደት ቅዋት ድፋዕ አሰይድ ሐጎስ አብርሃም እብ ጀህቱ፣ ክድመት ሸዐብ ዲብ ልትወራረስ ለሄርር ለሀለ ሰዋልፍ ክምሰልተ እንደ ሐበረ፣ ዲብ በራምጅ ዐማር ምን ሻረከው ፋርሓም ክምሰልቶም ሸርሐ። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀህቱ፣ መዓወነት አንፋር ቅዋት ድፋዕ ወሸዐብ ቀርን መዓር እንደ ሐመዳ፣ ለተርፍ ለሀለ ሽቅል ቀደም ከረም እግል ልትመም እግል ልክደሞ ትፋነዮም። ቀርን መዓር ምን መዲነት ዐዲ ቀይሕ ዲብ እንክር ግብለት ምውዳቅ ጸሓይ 17 ኪሎ ሜትር ራይም ለሀላ ድጌ ቱ። ዲብ ምዴርየት ገሉጅ ዲብ ክሉ እዳራት ደዋይሕ እግል ሕፍዘት ማይ ወትርበት ኬዋ ሸዐብ ትትሰርገል ክምሰል ህሌት ወኪል ኤሪና ምነ አካን ሐበራ። ለምን ግርበት ወሬሕ ጃንዋሪ እንደ አንበተት ዲብ ሳምን ክልኤ ዶል ትገብእ ለህሌት ኬዋ፣ ለዲብ ሒን ከረም ዲብ ሽብህ መዲነት ገሉጅ ፈርሀት ተርቅ ለሰብብ ዐለ መሓዝ ወቀተሪ እግል ልትሻራዕ ክምሰልቱ፣ በዐል መቅደረት ሕፍዘት ማይ ወትርበት አሰይድ ተወልደ መድህን ክዳኔ ሐበረ። መሻርከት ለኬዋ እብ ጀሀቶም፣ ሀደፍ ለኬዋ እንደ ፈሀመው፣ እብ ንየት ዛይደት ሸቁ ክምሰል ህለው ሸርሐው። እሊ ክእነ ዲብ እንቱ፣ እብ መናሰበት እድንያይት አምዕል ምስክነ ዐቦት ወዐቅል ዲብ እስብዳልየት ገሉጅ ኬወ ነዳፈት ክምሰል ገብአትመ፣ ምነ አካን ለበጽሐተነ ሐብሬ ተፍህም። እት ገጽ ለፈግር በርዋት እግል ልትነወክ ስራይ ዐድ እንደ በጥረ፣ ጎማት ሰብ ምህነት ወስራይ ሕክምና እግል ልትሐዜ እግሉ ክምሰል ወጅብ ምን እስብዳልየት መርጀዒት አቅሊም ግብለት ዶክቶረት ቅሳነት ፍስሃዬ ወዶክቶረት ሳብሪን ስዩም ሸርሐያ። እት መላቴሕ ገብሀት፣ አንፍ ወሸከም ለልትርኤ በርዋት፣ ምስል መትባዳል ሆርሞናት ዲብ ወክድ ዕምስና ወወሊድ፣ መትነፈዕ ዕምስና ለከሬ ዕድውየት፣ በርሀት ጸሓይ ድቅብት ወእብ ውራሰት ክምሰል መጽእ ለሐበረያ ለሰብ ምህነት፣ ምስል አከይ መንበረት ክምሰል ገይስ ለልብል ፈሀም ራቴዕ ክምሰል ኢኮን አፍሀመያ። እሊ በርዋት እሊ ለበዝሐ ወክድ ዲብ አንሳት ለልትርኤ ምንማቱ፣ ዲብ ውላድ ተብዕንመ ክምሰል ልትርኤ እንደ ሸርሐየ ህዬ፣ ለዋጅብ ስራይ ሐቆ ትረከበ እግሉ፣ እብ ሸበህ ሸበህ እግል ልትነወክ ክምሰል ቀድር እንደ ሸርሐያ፣ ለምስል መትባዳል ሆርሞናት መጽእ ኖሱ ክምሰል ገይስ አፍሀመያ። እግል ነወኮት እሊ በርዋት እሊ እንደ ትበሀላ፣ ጼነ ለበ ሳቡን ወብዕድ ቀርበት ለልአበርህ ክሬማት ለኬልሙ ሰበት ቱ፣ እብ ፈዛዐት እግል ልትነወክ ለአትፋቀደያ ዶክቶራት ቅሳነት ፍስሃዬ ወዶክቶረት ሳብሪን ስዩም፣ ምን በርሀት ጸሓይ ትርድት መትሓፋዝ ለቀለ በሰር እግል ልግበእ ክምሰል ቀድር አብርሀያ። ዲብ ገጽ ለፈግር በርዋት ስራይ ክምሰል ቡመ ተአመረ። ሐይሳም ወሐይሳት ሐቆለ መዐደይት ህዬ ዲብ አክባር ካርጅ እግል እምጸኩም ቱ። አክባር ካርጅ ጀርመን። አሜሪካ ወእስራኤል ዋድያሁ ለህለያ ህጁማት እድንያይ ቃኑን ለከይድ ክምሰልቱ ርኢስ ጀርመን ፍራንክ ቫልተር ስታይመር አትዐገበ። ለምስዳር ዐስከርየት ዲብ መንጠቀት ምግባይ ምፍጋር ጸሓይ ሌጠ እንዴ ኢትገብእ፣ ዲብ ክለ ዐለም ሽንርብ ዋድየት ክምሰል ህሌት እንዴ ሐበረ፣ አጊድ እግል ትብጠር ትላከ። አሜሪካ አንፋር ኔቶ ከሊጅ ሆርሙዝ እግል ልትፈታሕ እግል ልትዓወነ ትትላከ ክምሰል ዐለት ዲብ ልትአመር፣ ለድወል ዲበ ሐርብ ዱቅሪ ክምሰል ኢሻርከ እንዴ ዘክረያ ክምሰል ነክረያሁ ልትአመር። እብ ጀሀት ብዕደት እስራኤል ግብለታይ ክፋል ልብናን ዲብ ሐን መራቀበተ እግል ተአትዩ ክምሰልቱ ሐበረት። ለበርናምጅ ዲብ ፍዕል እግል ልውዐል ዲበ ባካት ለወዴቱ ዐመልያት ዴሽ አገር እግል ተአፍይሑ ክምሰልቱመ ለሐበረት፣ ስካን እብ ሻፍገት ምነ ድዋራት እግል ልፍገሮ አዋምር ሑልፍት ህሌት። ሐረከት ሕዝብላህ ስልሐ እግል ትክሬ፣ ዲብ ልብናን ህዬ ወራር እግል ቲደ ክምሰልቱ ለሐዘረት እስራኤል፣ ምን ዮም 28 ፌብርወሪ እበ ወዴቱ ለክፍ አስክ እለ ዝያድ 1100 ነፈር ክምሰል ትቀተለው ተቃሪር ለሐብር። ለሐረከት እብ ጀሀታ ሰልሐ ክምሰል ኢትከሬ እንደ ሐበረት፣ ህጁማት እስራኤል እግል ትጋብእ እብ ክለ ሒለተ ክምሰል ትትጻገም ውድሕት ህሌት። እስራኤል ዲብ ልብናን ፋትሐተ ለህሌት ጀብሀት ሐዳስ፣ ለዲብ ምግባይ ምፍጋር ጸሓይ ክሉቅ ለሀለ መሻክል አምን ወዐስከርየት ኪልምቱ ክምሰል ህሌትመ ልትሀደግ። እሊ ክእነ ዲብ እንቱ፣ አሜሪካ 15 ንቃጥ ለቡ ይማም ሰላም እብ ገበይ ፓክስታን ዲብ ኢራን ክምሰል ለአከት ልትሀደግ ሀላ። ለፍንቱይ ወፍድ ርኢስ ትራምፕ ዲብ ምግባይ ምፍጋር ጸሓይ ስቲቭ ዊትኮፍ ወጌምያይ ርኢስ ጃሬድ ኩስነር ለአዳለዉ ስታት ወርሕ ለጸንሕ አብጠሮት ዘብጥ እግል ልግባእ ወዲብ ተፋሲል ለይማም እግል ልትሀደግ ለአመማቱ። ለይማም ኢራን በራምጃት አስላሕ ነወዊሃ እግል ተአብጥር፣ ወራታት አብጠሮት ዩራንዩም እግል ቲዴ ወለ ሀለ እግላ ዩራንዩም ክዙን እድንያይት መራቀበት ጣቀት ነወውየት እግል ትሰልሙ፣ እብ ሰበብ ሐርብ ድቡእ ለሀላ ከሊጅ ሆርምዝ እግል ሐረከት በዋቢር ትጃረት እግል ልትፈታሕ ወዲብ ምግባይ ምፍጋር ጸሓይ ለልትሐረኮ ክም ከረ ሕዝቡለ ለመስሎ ስሉሓም እግሎም ትወድያ ለዐለት ሰዳይት እግል ተአብጥር ወሚሳይላተ እግል ተአንቅስ ለልብል ብቱ። እት አካን እሊ፣ አሜሪካ ዲብ ኢራን ቅርርቱ ለህሌት መኔዕ እግል ትርፋዕ ወመኔዕ ሐዲስ ለትቀርር ወራት እግል ተአብጥር ወዲብ ኢራን ለሀላ መርከዝ ጣቀት ነወውየት ከህረበት ቡሽህር ሰዳይት እግል ቲደ እግሉ ለልብል ይማም ቅድምት ህሌት። ሩስየ ማለ 24 ማርስ ቀደም እለ ዲብ ዩክሬን ምነ ወዴቱ ለትደቀበ ክምሰልቱ ለሸርሐቱ ዘብጥ ክምሰል ፈትሐት ሐበረት። እብ አሳስለ ሐብሬ ውዛረት ድፋዕ ሩስየ፣ ዐዳ ዲብ ቀበት ሐቴ አምዕል ሐደ 950 ድሮናት ዲብ ምህም አህዳፍ ዩክሬን ክምሰል ለክፈት ወኩሉ አህዳፉ ክምሰል ዘብጣት አመረት። እበ ዲብ 11 አቅሊም ዩክሬን ለገብአ ለክፍ ዲብ መአሰሳት ዐስከርየት ናይለ ዐድ ደማር ክብድት ክምሰል ጀሬትመ ለውዛረት እብ ተውሳክ ፍህምት ህሌት። እምበል እሊመ ውዛረት ድፋዕ ሩስየ ናይ ዩክሬን አምኣት ድሮናት ወሚሳይላት ክምሰል አፍሸለት ትሸሬሕ። ሕኩመት ሩስየ ዲብ ሰነት 2022 እንደ አንበታ ልተላለ ለሀላ ሐርብ ዩክሬን እብ ህድግ እግል ልስከብ ዱሊት ክምሰልተ ዲብ ተሐብር፣ ምነ እግል ትምጸእ ለትቀድር ፈርሀት እግል ትጋብህ ላኪን ሒለተ ተአደቅብ ክምሰል ጸንሐትመ ልትአመር። ርኢስ ቤላሩስ አሌክሳንደር ሉካሼንኮ ዲብ ቅብለት ኮርያ ዝያረት ሽቅል እግል ሊዴ ዮም 25 ማርስ መዲነት ፒዮንግያንግ አታ። ርኢስ ሉካሼንኮ እተ ናይ ክልኤ አምዕል ዝያረቱ፣ ምስል ርኢስ ቅብለት ኮርያ ኪም ጆንግ ኡን እንደ ትጋሳ፣ ዲብ ናይ ዐስከርየት፣ አምን ወእቅትሳድ ጋራት እትፋቃት እግል ልፈርም ክምሰል ልትስኤ ልትሸረሕ ሀላ። ለሜርሐት ዲብ ሐልፈት ሰነት ዲብ ቅብለት ኮርያ እንዴ አምሐበረው፣ እትፋቃት ብዞሕ ዲቡ ፍሩማም ክምሰል ዐለው ለልትዘከር ቱ። ሓይሳም ወሓይሳት ናይ እለ ሰዓት አክባር እግል አትምም አርእሱ እብ ድግማን። ናቅፋ 94ይት ሰነት ዝክረት ተሕሪረ ዐየደት። አስመራ ምን ዮም ምዕል ለአንበተ ዐመልያት ዕንታት እት እስብዳልየት መርጅዕየት ብርሃን ዐይኒ ገብአ ሀላ። ሐጋት ምስክነ ዐቅል ወዐቦት ለቦም ለከስስ ሲምናር ገብአ። ጀርመን፣ አሜሪከ ወእስራኤል ዲብ ኢራን ወድያሁ ለሀለየ ህጁማት አትዐገበት። ሩስየ ለትደቀበ ህጁማት ዲብ ዩክሬን ክምሰል ወዴት ሸርሐት። ርኢስ ቤላሩስ ዲብ ቅብለት ኮርያ ዝያረት ወደ ሀላ። ከሓይሳም ወሓይሳት መተቅብለት እግል እለ ሰዓት ዱሉይ ለዐለ አክባር እትለ ተምም። ወቅት ኬር ወበርከት ምስል ለተሌ በራምጃትና።